ଚଞ୍ଚଳ, ଆଗ କି କାର୍ଯ୍ୟରେ ଆସିଅଛ ସଇ ସଜନୀ? କହନ୍ତି ମଧୁର ବାଣୀ। ଇ ମା ମାମୁ। ଏ ଆଜି କେଲି ମୋର୍ ମକର ଘରେ କାହିଁ ଆଇଲେ ଏତେ ରାତି ଗୋ? କବାର ନାଇଁ ଥିବା କେ, ହଁ? କାହିଁ ବୋଲସି, କବାର ପଡଲା ରେ। ନା ହୋ ମକର। ଏ ତମର ଆଡ଼େ କେନ୍ତା କେନ୍ତା ଲୋ? ଆମର ଆଡ଼େ ପାଏନ୍ ତାର୍ ଖଲ ଖଲ ହେଇଯାଉଛେ ନା? ହଁ, ଡେଲି କୁଟୁଛେ। ଆରେ ମକର, ଏ ତୁମେ ଥିଲ କାହିଁ ମକର, ମୁଇଁ ଥିନି କାହିଁ? ଏ ଗୁଟେ ଖୁଟେ ସୁଥୁନା ଦିହେଁ, ଛି, ଛି। ଏ ଭାଇ, କେନ୍ ଜିତି ମୁତ୍ରିଟା ରେ? କେଭେ କା? କେଭେ କା ବସି? ତାପରେ ହେନ୍ତା କରସି। ହଁ। ହଁ। ମୋଟା ହେ ରଙ୍ଗେ ଥିସି ନା ଗୋ। ଥିସି ନା। ହଁ, ତାର୍ ମନକୁ ସୁଖବା ନ। ନା ହୋ। ମୁଇଁ ମୁଲୁ ହେନ୍ତା ରେ, ନା ଗୋ। ଆମେ ମାଝି ମନୁ ଯେନ୍ତା, ଇତାର ଦିହି ଦେଖ ପର୍ଛା ଚେଁ କରୁଛେ। ମୋର୍ ଦିହି। ଇ ମା, ତମେ ଦୁହିଟା ଆଇଛ? ଏ ବୁଆ, ତମେ ନୁହୁ ସରବାଉତାଲ। ଇତାଟା ପିନ୍ଧି କରି ଆସୁ ନା ଗୋ। ହଁ। ଆମରଟା ତୁଇ ଦେଖ, ଝାଲ ଯେନ୍ତା ଦଉଛେ। ହଁ। ନା ଭେନ୍ଦା ବହୁଛେ ନା ଗୋ କାକି। ଏ! କକା, କକା। ମା, କକା ବର୍ଷ। ଆମରଟା ଇଟା ଯେ। ବୁଆ, ଫିର୍ ତମରଟା? ହଁ, ଇବା ନା ଗୋ। ହଁ। ମା, ନିଜର ମୁନୁଷକେ ହେନ୍ତା କହେସନ୍ ଲୋ? ମା, ନିଜରଟା କାଏଁ ଇଟା, ଇଟା ତ ଆନିଛେ ଆରୁ। ନା ଗୋ। ଅନ୍ନ ପାନି ଦିଅ ଏଇଠି ହଉ, ଧର୍ମ ମାତା ପିତା ଅଟଇ ସେ ହଉ। ମତେ ବାପା ବୋଲବୁ? ହଁ, ନା ଗୋ ମା। ଏ! ହଁ, ବାପା। ନା ହୋ ମକର। ଏ ତମେ ଏଜନେ କେଲି ଭାଇ, କେନ୍ତା ଇତେ ନିଶା ରାତି ଆସିଲ ବୋଲୁଛେ? ଏ ଭାଇ ଖେରଜି, ଆଜି ପହେଲା ପହେଲା ଭେଟ ପଡ଼ିଛୁ ରେ, ହାତେ ଗାମଛାଟା ଉଁକିଆ କରି ଆନୁଛେ। କେନ୍ତା ହେଲା ଯେ? ଯେତିଟା ରେ ଖୁନାଟେ। ଆର୍ ଟିକେ ଅନ୍ଧାର କରିଦା ବୋଲେ ଆର୍ ଛନେ ରହେତୁ କି ନି ଗୋ? ହଁ। ହେଁ? ହଁ। ପହେଲା ପହେଲା ବରଗଡ଼। ବୁଆ, ବେଲ ବୁଡ଼ିଆ ଅନ୍ଧାର କରିନେଲା। ହେ, ବରଗଡ଼ ଡିବ୍ରି ନୁ ଆଇଛନ୍ ପରେ। ହଁ, କାଁ ଡିବ୍ରି? ବରଗଡ଼ ଡିବ୍ରି। ଡିବ୍ରି ଦେଖୁଛ ଗୋ? କାଁ ବୋଲୁଛନ୍ ହେଟା? ତୁମେ ତ କହଲ ରେ ହେତେ ବେଲା ବରଗଡ଼ ଡିବ୍ରିରୁ ଆଇଛୁ ବୋଇଲେ। ଆମେ ଯେ ସୋନପୁର ଡିବ୍ରିରୁ ଆଇଛୁ ନା ଗୋ। ହଁ। ଇଟା କେତେ ଦିନ ଗା ମକର ମକର ଭେଟ ପଡମା ଯେ କାଁ କରବ, ଗାମଛା ତ ଉଠିଆ କରି ଆଉଛେ। ତମେ ତ୍ରେ ହେ। ମାମୁ ଗୋ, ଏ ମୋର ସୁରୁ ସାଙ୍ଗ ହୋ, ଏ ମୋର ସର୍ଗି ଡାଙ୍ଗ ଗାଁ, ଏ ମୋର ସୁରୁ ସାଙ୍ଗ ହୋ, ସର୍ଗି ଡାଙ୍ଗରେ ତୁମେ ସଜାଇ ରଖିଛ ଗୁରା ଗାଲ। ଇ ମା, ହେଟା କାଁ ବୋଲୁଛି? ମତେ ପଛେ ହେନ୍ତା କରୁ, ମକରକେ ହେନ୍ତା ନି କରବୁ। ଦେଖ ତ। ନମସ୍କାର ତମକେ। ଆମର କେନ ଅଲଗା ହେବା, ମକର ନୂଆ ନୂଆ ଆଇଛନ୍, ହେନ୍ତା ନି ହେବୁ ଗୋ। ନାଇଁ ଗୋ, ଏ ମା, ଯଦ୍ରି ନୂଆ ବଛା ବାହୁଥିବୁ, ଯଦ୍ରି ଭରକ କରି ଜୁଆଡ଼ ନି ଲଦଲୁ, ଭିରକି ଭୁରକା ଦେଲା ବେଲେ ତତେ ଡେଞ୍ଜର ଅଛେ, କାଁ ବୋଲେ ଭାଇ? ସତ। ହେ ମୋର ସୁରୁ ସାଙ୍ଗ ହୋ, ଏ ମୋର ସର୍ଗି ଡାଙ୍ଗ ଗାଁ, ଏ ମୋର ସୁରୁ ସାଙ୍ଗ ହୋ, ସର୍ଗି ଡାଙ୍ଗ ଗାଁ, ତୁମେ ସଜାଇ ରଖିଛ ଗୁରା ଗାଲ। ଏ ମୋର ସୁରୁ ସାଙ୍ଗ ହୋ, ସର୍ଗି ଡାଙ୍ଗ ଗାଁ, ତୁମେ ସଜାଇ ରଖିଛ ଗୁରା ଗାଲ। ମାଖିଛ ଅନ୍ତର, ଦେଉଛ କହର, ମାଖିଛ ଅନ୍ତର, ଦେଉଛ କହର, ତୁମର ବାଇ କଲା ହଳଦୀ ମଖା ଗାଲ, ଗାଲ, ଗାଲ। ମୋର ସୁରୁ ସାଙ୍ଗ ହୋ, ସର୍ଗି ଡାଙ୍ଗ ଗାଁ, ତୁମେ ସଜାଇ ରଖିଛ ଗୁରା ଗାଲ। ଏ ମୋର ସୁରୁ ସାଙ୍ଗ ହୋ, ସର୍ଗି ଡାଙ୍ଗ ଗାଁ, ତୁମେ ସଜାଇ ରଖିଛ ଗୁରା ଗାଲ। ଇଟା ଖୋଜୁ ହେଲା। ଆମରଟା। ହେଆଡ଼େ ଦେଖ, ମୋର୍ ମକର କାଁ ହେଇଗଲେ ନ ଯେ। ନାଇଁ ଯିବୁ, ଗାଁ ଧୁଙ୍ଗିଆ ଦେଇଦେବେ। କାହାକେ କୁଡ଼ିଆ ପଲାବେ ଧୁଙ୍ଗିଆ ଦେଲେ। ଆଉ ନ ଗୋ। ଆମରଟା ପାରେ ପାରେ ନା ଗୋ। ଏ, ଶୁନ ତ, ତମେ ଯେ କବାର ଲାଗିଛ, ସେ କବାର କହ। କହିଦେ। ନା ଗୋ। ହେଟା ପରେ ଛନେ ରହି ଦିଦି ମକର ମକର ଭେଟ ପଡ଼ିଛି, ଭେଟ ପଡ଼ମା ନ କେବେ। ଏ, ତୁମର ଗାଁ ଆଡ଼େ ପୁହୁରା ହେଇଛେ ରେ, ଆମେ ଯାଉନୁ ନା ଗୋ। ହଁ, ରୋଡ ତର କେଭେ ନି ହବନି। ହଁ। କହେସ। ହେନ୍ତା କି? ହଁ। ନା ଗୋ। ଆମେ ଘରେ, ଆ ଦେ ଗଣେଶରେ ଗୁଟେ ବନାଲାନ, ଘରେ ଝାଡ଼ା ବସବା। ମା ଘରେ ଗୋ। ହଁ, ଘରେ ବନାଉଛେ। ହଁ, ହଁ। କହିଦେସି। କହିଦେ। କହ, କହ। ଛୁଆମାନେ ଫେର ଆମର ସାଡ଼େ କେନ୍ତା କରୁଥିବେ ନା ଗୋ? ଇ ମା, କେତେଟା ହେଲେନ ଯେ ଲୋ? ମୋରଟା? ହଇ। ଏ ମା, କେତେଟା ବୋଲଛେ? କେତେଟା? 2.5ଟା। ହଏ ଗୋ, ଇ ଅଢ଼େଇଟା ଗୁଡ଼ାକ ଥିସି କେଁ? ହେବା ତ ଦୁଇଟା ହେବା କି ହେବା ତ ତିନିଟା ହେବା। ଆରେ ବେଡ଼ି, ଦୁଇଟା ହେଇ ସାରିଲେନ। ହଁ। ଆର୍ ହେଟା ଗୁଟେ ବଢୁଛେ, ଧାନି ହେଲା। ତୋର ମାର ଥୁତନା ହେଲା। ନାଇଁ ରେ, ଗୁଟେ ହେଇଛେ, ବାବୁ ଗୁଟେ ଆର୍ ଗୁଟେ ପିଲା ଗୁଟେ ହେଇଛେ। ଏ ମା, ନା ଗୋ ମାମୁ, ଇ ବାବୁ ଗୁଟେ ଆଉ ପିଲା ଗୁଟେ, ଇଟା ଅଲଗା ଅଲଗା କେଁ? ଅଲଗା ନା ଗୋ। ଇ ବାବୁ ବଲବାଟା କେନ୍ତା, ପିଲା ବଲବାଟା କେନ୍ତା ସେ? ଆରେ ବେଡ଼ି, ବାବୁ ଯେନ୍ତା ଯେ ବୁଟ ବୁଟ ଚାଲୁଛି। ବୁଟ ବୁଟ ଚାଲୁଛି, ଏଇ ବାବୁର ଏନ୍ତା ହେଇଛି। ଆର୍ ପିଲା ଯେନ୍ତା ଯେ ହେନ୍ତା କରେନ୍। ପିଲାର ଏନ୍ତା ହେଇଛି। ହଁ ଗୋ। ହଏ ଯେ କାଁ କଥା ଲାଗିଛ, ହେ କଥା କହିଦେସି। ହେଁ? ରିସ୍ମିନ ହେବା? ଇ ମା, ମିତା ମହାସାତ କେ ରିସ୍ମି ହେସନ୍ କେଁ? ଇ ନି ଗୋ, ଗୌତମ ଘର ଭୁଆସନ୍, କାଁ ହେଲା ଯେ ହେନ୍ତା ହେସ? ଆଗୋ ଦୁତିକା ବଇଲେ ଶୁଣଲେ ସହି, ଗୁପତ କଥାଏ କହିବି ମୁହିଁ। ମତେ ପଠେଇଛନ୍ତି ନନ୍ଦ ନନ୍ଦନ, ମତେ ପଠେଇଛନ୍ତି ନନ୍ଦ ନନ୍ଦନ। ତୁମଠାରେ ତାଙ୍କ ରହିছে ମନ, ଶ୍ଵେତ ପୁରୁଷ ଭ୍ରମ। ହେ ନନ୍ଦ ସୁତ ସଙ୍ଗେ। ଦେଖୁଛ ମାମୁ, କେ କଥା କହୁଛନ୍ ଯେ ଦେଖୁଛ? ହଏ ଗୋ, ହେ ପିଲାକେ ପରେ ମୁଇଁ ଭଞ୍ଜା ବଲସି। ଭଞ୍ଜା। ଆର୍ କାଁ ତୋତେ ଘେତା ବଲ ବୋଇଲି ଭାଇ? ତାକର ସାଙ୍ଗେ ଏଇଟା ଖଞ୍ଜଣା ମଞ୍ଜଣା କରୁଛ ଯେ ଏଇଟା ଭଲ। ନାଇଁ, ଖଞ୍ଜଣା ମଞ୍ଜଣା ନାଇଁ, ସେ ପିଲା କହଲା ନା ଗୋ। ଦିହିନ ଅଛେ ରେ ଭାଇ ଖେର୍ ଝି, ଦେଖବୁ ଖାଲି ତୋର ସରକ ନା ଗୋ। ସରକ କେ ଲାଗଲା ଏନ୍ତା ଲାଗିଯିବୁ ସେ ପିଲା। କାଣା ଦେଖବୁ, ଅମରି ଗଛ। ଅମରି ଗଛ ବଲସି। କଁରିଆ। ସରଗି ଗଛ ବଲବୁ। ନାହେଲେ ରେଙ୍ଗାଲ ଗଛ ବଲବୁ। ହେତ୍କି ସୁନ୍ଦର ଲାଗଲା ବେଲେ ହେ ପିଲା ନ ତମେ ନାଇଁ ରହେତ। ରଖଲା କା ମତେ ରେ? କାଁ ହେଲା? କିଏ ଜାନେ ପରେ ମତେ ରଖ ବୋଲି ନି ବୋଲା ନା ଗୋ। ନହେଲେ ତ ମୁଇଁ ହଁ କରିଥିତି। ଉଛୁନ ଛୁନା ଡେଲି ରାନ୍ଧିଥିତି, ଖାଲି ଝୁନଗା ତୁଆର କଞ୍ଚା ତେଲ ରୁକି ଦେଇଥିତି, ଯା। ହଁ। ହେ ନନ୍ଦ ସୁତ ସଙ୍ଗେ ବିହାରିବୁ ରଙ୍ଗେ। ହଏ, ହଏ। ହେ ନନ୍ଦ ସୁତ ସଙ୍ଗେ ବିହାରିବୁ ରଙ୍ଗେ। ସତେ କେଁ ଲୋ? ମକର ଲୋ। ଏ ସତ ପୂର୍ବ ଭାଗ୍ୟ ଥିଲା ତୋର। ମାମୁ, ଇଟା କଥା ବୋଲି କଥା କହୁଛନ୍। କାଁ ବଏଲା ରେ ମା? ମିତ୍ ମହାସାତ କେ ଏନ୍ତା କଥା କହେସନ୍। କାଁ ବଏଲା ଯେ? ସେ ଯେନ୍ ଗପୁରା ନାଇଁ ଅଛନ୍ କେଁ? ହଁ। ସେ ଯଶୋଦାଙ୍କର ପୁଅ ନନ୍ଦରାୟ। ହଁ। ତାଙ୍କର ପୁଅ ଗୋ। ହଁ। ହେ ପିଲା ସାଙ୍ଗେ ମୋର୍ ସାଙ୍ଗେ ଖଞ୍ଜଣ ମଞ୍ଜଣ କରୁଛନ୍। ଆହା ହା। ଏ ମା ରାଧିକା ବଇଲେ ବାଇକି ହେଲୋ, ଏ ପାପ ଚରିତ୍ର କାହୁଁ ଶିଖିଲୋ। ଆଗୋ ଇ କେନ୍ ରେ? ଆଗୋ ଇ ରେଗଡ଼। ଏ, ରୁଗଡ଼ି ପାଲି। ମୁଇଁ ରେଗଡ଼ ପାଲି ବୁଝେ। ଆଗୋ ଇ ମୋର୍ ପିଠି ଆନି ଦେ ତ। ବେଙ୍ଗ, ହଁ, ଜାଣା ବି ହଉ, ମୋର୍ ଛୁଆ ଖାଏସି ରେ। ହଁ, ତୁଇ ଖାଇବୁ। ନାଇଁ ଗୋ ମା, ମୁଇଁ ଖାଏନି, ମତେ ମିଠା କରସି। କେତେ ଉଷ ଦେଖ ତ। ମା, ଉଷ ବସିଲେ। ଆଗୋ ରାଧିକା ବଇଲେ ବାଇକି ହେଲୋ, ଏ ପାପ ଚରିତ୍ର କାହୁଁ ଶିଖିଲୋ। ଇଟା ପରେ ପାପର ଚରିତ୍ର ପରେ। ଆଉ କାଁ? ଲୋକ୍ ଦଉଲ ମହୁଲ କରୁଛନ୍, ଭଞ୍ଜା ବୁଝା ଗୁੜ ଧିକରି ପାଏନ୍ ପିଉଛନ୍, ପରେ ପାପର ଚରିତ୍ର ପରେ, ହେ ପ୍ରଭୁ। ଇ ତମର ସୋନପୁର ବହୁତ ଆଡ଼େ ଚଲୁଥିବା, ଆମର ଆଡ଼େ ନାଇଁ ଚଲି। ଆମର ତୋର ଭା ଖାଲି ଡେଗି ଦେବୁ ଖାଲି। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଚପା, ଚପା, ଚପା ଧନିଆ ଲାଙ୍ଗ ଛାଟ। କାଁ ଚପା? ଭଞ୍ଜା ବୁଲୁଛେ, କୁକୁରା ପୁଷ୍ପ ମାଇ। ମାହାଟି ରଖବା ମାଇ। ଆର୍ କୁକୁରା ପୁଷ୍ପ ଗଞ୍ଜା। ହେନ୍ତା କରବ ଭଞ୍ଜା। ବାହ୍ମଣ ପିନ୍ଧା ପୁଏତା। ମତେ ବଲବ ଖୁଏତା। ଛାତ୍ରେ। ମତେ ନି ହେ ରେ ବବା, ବସି ବଡ଼ ମା। ଏଟା କଥା ବୋଲି କଥା କହୁଛ। ଚଲୁଛେ ନା ଗୋ। କେଁ ଲାଜେ କହୁଛ ଯେ ଦେଖ ତୋର। ମା, ଇ ହେ ମୋଦି ସରକାର ଚଲାଲାନ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା। ଆଗୋ କହିଲେ ନ ଜାଣି। ନାଇଁ, ନାଇଁ, ଏନ୍ତା କଥାବାର୍ତ୍ତା ନାଇଁ କହ, ଆମର ଘରେ ଦୁଆରେ ନାଇଁ ଯେ। क्या है? ନାଇଁ ବନେ। क्या हुआ? ହେ ପିଲାକେ ମୁଇଁ ଭଞ୍ଜା ବଲସି, ଏନ୍ତା କଥାବାର୍ତ୍ତା ନାଇଁ କହ, ଅମିତ ମାଷ୍ଟର କେ ଏନ୍ତା କଥା ନାଇଁ କହ ଲୋ। ଇ ବୁଢ଼ୀ ହେଇଛ, ତମେ କେଭେ ସୁର୍ ନାଇଁ ପାଇଲ। ମତେ ଗୋ ବେପାର ଥି କାଁ ବୁଢ଼ୀ ସୁଢ଼ୀ ଗୋ? ହଁ, ହେଥିରେ କାଁ ବୁଢ଼ୀ ସୁଢ଼ୀ? ଜାନେ ମା, ବେପାରେ କାଁ ବୁଢ଼ୀ ସୁଢ଼ୀ? ପସରା ବସାଲେ ପଇସା ପାଇଲୁ। କିଏ ଜାନେ? ଏ ଭାଇ କେରଝି, ହଁ କର। ହେ ପିଲା କାଁ କରି ଅସୁବିଧା ହେବା ବୋଲିକରି ଇଥର ଡିଲର ଚଉଲ୍ 3 ମାସର ଆନିଛେ। କାଁ ଚଉଲ୍? ଡିଲର ଚଉଲ୍। କେନ ମିଲସି? ଆ ଦେଖ, ଇଥର ମୋଦି ସରକାର ଘର ଛାଡ଼ିଛେ ଯେ, ତିନ ବଖରା ଘର ବନେଇଛେ ଯେ, ଗରମ ଲାଗ୍ବା ବୋଲଛେ ଆର୍ ଉପରେ ଖାଲି ତାଲବଟା ଛାଇଛେ। ମୋର ମକର ଆଗଲି ହେତ୍କି କଥା ନାଇଁ ଶିଖିତେ, ଏତେ କଥା କେନୁ ଶିଖିଲେ ଗୋ ଇଟା? ମତେ କହ। କଲେଜ ଯେନ୍ ଦିନୁ ଯାଉଛେ, ହଁ। ତାର ନଲେଜ ବଢ଼ିଛେ। ମା, ଏଭେ ଇଟା କଲେଜ ଯାଉଛେ। ଆରୁ କାଣା ସେ ବୋଲୁଛୁ? ଏ ମକର ଯୋଉ ରେ। ନାଇଁ ଗା। ନାଇଁ ଯୋ। ଆଗୋ ତମ ଜନ୍ମ କର୍ମ ଆମ ସଙ୍ଗତେ, ପୂର୍ବ ଚରିତ୍ର ଜାଣିଲ କେମନ୍ତେ? ତୋ କଥାକୁ ମୋର ବିଶ୍ୱାସ ନାହିଁ, ବାଳକ ଅଟନ୍ତି ନନ୍ଦକ ନାହିଁ, ସୁରତି। ଆଗୋ ଗୁରୁ ପରି ମତେ ବୁଝାଉଛ କେତେ। ନାଇଁ ହେଇପାରେ, ଯ, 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 ଯ। ମାମୁ, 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 ମତେ ନାଇଁ ଜାନି ବଲସି। ଆଁ? ଆଗୋ ଶୁଣି ଦୂତିକା ଦିଅନ୍ତି ଉତ୍ତର, ଶ୍ରୀକୃଷ୍ଣ ଅଟନ୍ତି ନନ୍ଦ କୁମାର। ବସୁଦେବ ଘରେ ଜନମ ହେଲେ, ମା ବସୁଦେବ ଘରେ ଜନମ ହେଲେ, କଂସ ଡରେ ଆସି ଗୋପେ କହିଲେ, 8 ବରଷ ମୁରାରୀ। ସେ ତ ଅଷ୍ଟମଳ ମାରି କଂସକୁ ସଂହାରି, ଆଗୋ ଅଷ୍ଟମଳ ମାରି କଂସକୁ ସଂହାରି, ମକର ଲୋ, ମୋର ଗେହ୍ଲା ରହିଲେ ମଥୁରାପୁରୀ। ନା ହୋ ମକର, ଏନ୍ତା କଥାବାର୍ତ୍ତା ନାଇଁ କହ ମୋର୍ ଧନ, ଆମର୍ ନନୀ ଆଉଥିବେ ନ। ଏ ବୁଆ, ତମର ନନୀ ବଞ୍ଚିଛେ ତାଲ। ଏ ମକର। ଓ, କାଁ ହେଲା? ହେଲା କଥା କେନ୍ତା କହେସି ଗୋ? ଚାହା ନିକି ପାଏନ୍ ନି, ମକର ଘର ବୋଲି କାଁ ଇଜ୍ଜତଟା ଅଛେ ଗୋ? ଅଛେ, ହଁ। ଇତାର ଘରେ ଖଟ ନାଇଁ ନ, ମସନା ନାଇଁ ନ, ଚୌକି ନାଇଁ ନ, ଟେବୁଲ ନାଇଁ ନ। ଯଦି ତୁମର କିଛି ନାଇଁ ନ ବୋଲେ ପୁଆଲ ଦୁରା କେନୁ ଆନ, ଆମେ ଦୁହି ମାଇ ମାନେ ଛାଟ। ଥିଲା, ମୋର୍ ମା ଘରେ ସବୁ ଦେଇଥିଲେ, ସବୁ ଆଣିଥିଲି। ଇ ଭାଇକେ ପୁଆଲ ପରେ ଦେଇଥିଲେ। ସବୁ ଦେଇଥିଲେ ବୋଲଛେ ରେ ଭଏଁରି ବୁଢ଼ୀ। ଯେ ମୋର୍ ମୁନୁଷ ଗୋଗଷ୍ଟକେ ଗଲା ଯେ ସବୁ ଜଗ ହେ ଜଙ୍ଗଲେ କାଣା ପାଏବ? ଯ ନେଇକରି ଯ ଯେ ହେନକା ବସବ, ଉଠବ, ଖେଲବ, ଶୁଇବ। ନା କେ ମୁନୁଷଟେ କରିଛେ। ନିଥିଲା ସାଙ୍ଗେ ସମାନଟା। ଏ ଦେଖ, ମୁଇଁ ଗୁଟେ ପରେ ଗୁଟେ ବଦଲଉଛେ ମୁନୁଷ ଖାଲି। ମା ଗୋ। ପଚରା ନା ଗୋ। ଇ ଗୁଟେ ପରେ ଗୁଟେ। ହଁ। ମା ଗୋ, ଇମେ ହେତି କାଁ ବୋଲିକରି କହୁଛନ୍ ଗୋ ହେଟା? ହେଟା କାଁ? ବୁଆ ଲୋକ ହଲ ବଲଦ ବଦଲଉଛନ୍ ଯେ ନାଇଁ ହେଲା। କିଏ ଜାନେ ପରେ? ଏ ସବୁଦିନେ ନାହିଁ ଲୋ ଦୂତୀ। କାଁ ହେଲା ଯେ? ଏନ୍ତା ଚାନ୍ଦିନୀ ରାତିରେ ମା ଚାନ୍ଦିନୀ ରାତି ଲୋ ଲୋ ଚାନ୍ଦିନୀ ରାତିରେ। ସତେ ଚାନ୍ଦିନୀ ରାତିରେ ଭାବ ପୀରତି। ସବୁଦିନେ ନାହିଁ ଲୋ ଦୂତୀ, ନାହିଁ ଲୋ ଦୂତୀ। ନା ହୋ ମକର। ଆଗ ନୂଆ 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 ବସନ। ସଖୀରେ ଆଦର ହୋ ମାନ। ନୂଆ ଠାରୁ ଯେବେ ପୁରୁଣା ତ ହେଲେ, ନୂଆ ଠାରୁ ଯେବେ ପୁରୁଣା ତ ହେଲେ, କରିଦେସନ୍ ତାକେ ଅପକୀରତି ମା, ସବୁଦିନେ ନାହିଁ ଲୋ ଦୂତୀ। ଦେଖ, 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 ଏଟା ସକାଳ ପାଇ ହେଲାନ ମା, ତମେ ଯ, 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 ଆମେ ନାଇଁ ଯାଇପାରୁ। ବେଲେ ଯ ଯିମା। ଆଁ? ମକର, ମୁଇଁ ଯାଉଛେଁ। ଯ। ଆଗୋ ଦୂତିକା ବୋଇଲେ ଯାଉଛି ମୁହିଁ ମୋ ବୋଲ ସଜନୀ ମାନିଲନି। ଶୁଣି ରାଧିକା ନାଇଁ ଦେଲେ ଉତ୍ତର। ଗଲା ବେଲେ ତତେ ମାରୁଛେ କର, ଘିଚିବା ବୁଢ଼ା ହୁଡ଼ାର। ଏଇ! ବୁଢ଼ା ହେଲାନ ବଲସି। କିଏ, କିଏ? ଗଣେଶର ବୁଢ଼ା ହେଲେ ଗଲା, ଆର୍ ଯୁଧିଷ୍ଠିର ବୁଢ଼ୀ ହେଲେ ଗଲା। ହଁ। ନା ଗୋ। ଇ ଯେବେ ଦେଖବୁ ତେତେଲ ଚେର ଏନ୍ତା ଥିବାନ। ଆଗୋ ଦୂତୀ ପର ଆଗୋ ଦୂତୀ ପରବେଶ କୃଷ୍ଣ ପାଶର। ଆଗୋ ଦେଖିଣ ଯଶୋଦା ସୁତ। ପଚାରିଲେ ସଇ କି ବୋଇଲେ ରାଇ। ଆଗୋ ପୁଛନ୍ତି କହ୍ନାଇ ଗୋ କି ବୋଇଲା ରାଇ। ଦୂତିକା ଗେ। ବାବୁ ଗୋ, ତୁମର ମାଇଁ ବୋଇଲେ, ହଁ। ସେ ପିଲାକେ କହିଦେବ ଯେ ଆମର ଘରକେ ଆସବେ ବୋଇଲେ। ଆଚ୍ଛା। ତୁମେ ପରେ ତୁମର ମାଇଁ ଘରେ ଯିବ ପିଲା, ହଁ। ଆର୍ ମୁଇଁ ଯାଉଛି। ହଁ, ତମେ ଯାଅ। ମାମୁଁ। ଓ! ତୋତେ ସ୍ଲିପ ଟେ ଉଝାଲେ ଦେଇଦେମା। ହଁ, ହଁ। ଆଗୋ ମଲ ମଲେ ମୁଇଁ ମଲକେ ଡଙ୍ଗା ଚାଲସି କଲେ କଲେ ଗୋ ମୋର ବାଉଁଶୁତିଆ ଚକା ବେନିର ତଲେ। ଲାଜେ ଲାଜେ ହେସି ମୁଇଁ ଭଙ୍ଗରା ଦେଖି ଦେଲେ ଗୋ, ପିଟି ହେସି କେତେ ବାନ୍ଧିଲେ। ମାମୁଁ ଗୋ, ପିଟି ହେସି କେତେ ବାନ୍ଧିଲେ। କଲି କଂସି ଗୋ ମୁଇଁ ତ କଂସି ଗୋ ମନା, କାହିଁ ନାଇଁ ଗୋ ମାମୁଁ ମୁଇଁ ଏକଲା। କଲି କଂସି ଗୋ ମୁଇଁ ତ ରସକ ମନା, କାହିଁ ନାଇଁ।